ສະຫວັດດີຄັບ ສະຫວັດດີຄັບ ວັນນີ້ເຮົາກໍມາຕໍ່ເນື່ອງນະຄັບ ໃນເລື່ອງຂອງນອມິນີນະຄັບ. ເມື່ອວານກໍໄດ້ພູດເຖິງນອມິນີນະຄັບ ຕັ້ງຂໍ້ສັງເກດຄັບ ປົມນອມິນີ ຫຼັງພົບຂໍ້ມູນປີ 67 ຈີນຜຸດ 300 ບໍລິສັດໃນໄທນະຄັບຜົມ ນະ. ວັນນີ້ວັນທີ 24 ນະຄັບຜົມ ປະທານນະຄັບ ປະທານນະຄັບ ກຳມະການນະຄັບ ໃນເລື່ອງພັດທະນາເສດຖະກິດເຜີຍປີ 67 ບໍລິສັດທຶນຈີນນະຄັບ ຕັ້ງໃໝ່ກວ່າ 300 ບໍລິສັດ. ປະທານ ກມທ ນະຄັບ ພັດທະນາເສດຖະກິດລະບຸບໍລິສັດ China Railway Number 10 ເປັນພຽງຍອດພູເຂົານ້ຳແຂງນະຄັບ. ເຜີຍປີ 2567 ມີບໍລິສັດທຶນຈີນຕັ້ງໃໝ່ກວ່າ 300 ບໍລິສັດ. ລັກສະນະດຽວກັນ ຄົນໄທຖືຫຸ້ນ 51% ຈີນຖືຫຸ້ນ 49% ແຕ່ກົມພັດທະນາທຸລະກິດການຄ້າອ້າງດູແລແຄ່ຮັບຈົດຈັດຕັ້ງ. ວັນນີ້ 24 ເມສາຍົນ 2568 ນາຍສິດທິພົນ ວິບູນທະນາກຸນ ປະທານກຳມາທິການພັດທະນາເສດຖະກິດ ສະພາຜູ້ແທນລາຊະດອນ ເປີດເຜີຍພາຍຫຼັງເຊີນໜ່ວຍງານທີ່ກ່ຽວຂ້ອງມາຊີ້ແຈງຂໍ້ມູນກ່ຽວກັບນອມິນີບໍລິສັດກໍ່ສ້າງທີ່ກ່ຽວຂ້ອງກັບຕຶກສຳນັກງານຕວດເງິນແຜ່ນດິນ ສຕງ ຖະຫຼົ່ມວ່ານະຄັບ ທີ່ພົບວ່າບໍລິສັດຮັບເໝົາກໍ່ສ້າງຖືຫຸ້ນໂດຍນອມິນີຄົນໄທ ຊຶ່ງທາງກົມສອບສວນຄະດີພິເສດ DSI ສາມາດຕິດຕາມຈັບກຸມຜູ້ກ່ຽວຂ້ອງໄດ້ບາງຄົນແລ້ວ ແລະ ເມື່ອສັບດາທີ່ຜ່ານມາ DSI ກົມພັດທະນາທຸລະກິດການຄ້າ ສມອ ສະຖາບັນເຫຼັກ ສະພາວິສະວະກອນ ເຂົ້າມາໃຫ້ຂໍ້ມູນກັບກຳມາທິການແລ້ວ. DSI ໃຫ້ຂໍ້ມູນວ່າ ເຊື່ອວ່າບໍລິສັດ China Railway Number 10 ໃຊ້ນອມິນີໃນການຖືຫຸ້ນ ຊຶ່ງຄະນະກຳມາທິການໄດ້ສະເໜີແນະລັດຖະບານມາໂດຍຕະຫຼອດວ່າທຸລະກິດນອມິນີ ເມື່ອມີການຕັ້ງບໍລິສັດ ແລະ ພະຍາຍາມຫຼົບລ່ຽງກົດໝາຍໂດຍການຫາຜູ້ສວມສິດຖືຫຸ້ນ ມີແນວໂນ້ມທີ່ຈະທຳຜິດກົດໝາຍ ໂດຍຫຍິບຍົກວ່າ ໃນກໍລະນີຕຶກ ສຕງ ທີ່ມີວິສະວະກອນຫຼາຍຄົນແຈ້ງວ່າຖືກປອມແປງລາຍເຊັນ ທຳໃຫ້ເກີດຄຳຖາມວ່າ ການຄວບຄຸມງານກໍ່ສ້າງເປັນໄປຕາມມາດຕະຖານຈິງຫຼືໄມ່. ໃນປະເດັນນີ້ ກຳມາທິການໄດ້ສະເໜີໃຫ້ລັດຖະບານ ແລະ ໜ່ວຍງານທີ່ກ່ຽວຂ້ອງເລັ່ງຂະຫຍາຍຜົນການຕວດສອບຕໍ່ໄປ ເພາະໄມ່ຕ້ອງການໃຫ້ຕຶກ ສຕງ ເປັນພຽງຕຶກດຽວທີ່ຖືກຕວດສອບ ເນື່ອງຈາກມີອາຄານຈຳນວນມາກທີ່ອາດມີຜູ້ຮັບເໝົາກໍ່ສ້າງທີ່ເຂົ້າຂ່າຍນອມິນີເຂົ້າມາກໍ່ສ້າງໃນປະເທດໄທ. ນາຍສິດທິພົນຍັງເປີດເຜີຍວ່າ ພົບວ່າຖານຂໍ້ມູນກຸ່ມທຸລະກິດການຄ້າມີບໍລິສັດລັກສະນະນີ້ຈຳນວນມາກ, ຫາກຍ້ອນໄປ 5 ປີ ພົບວ່າບໍລິສັດຕັ້ງໃໝ່ທີ່ເປັນທຸລະກິດຮັບເໝົາກໍ່ສ້າງທີ່ມີທຶນຈີນຖືຫຸ້ນ ມີພຽງ 40 ເຖິງ 50 ບໍລິສັດຕໍ່ປີ, ແຕ່ປີທີ່ແລ້ວພົບວ່າມີການຈັດຕັ້ງຂຶ້ນໃໝ່ກວ່າ 300 ບໍລິສັດ ແລະ ຫາກຍ້ອນລວມ 5 ປີ ມີການຈັດຕັ້ງບໍລິສັດໃໝ່ກວ່າ 500 ເຖິງ 600 ບໍລິສັດ ແລະ ຢູ່ໃນກໍລະນີມີເງື່ອນໄຂດຽວກັນຄື ຄົນໄທຖືຫຸ້ນ 51% ເປັນໃຄກໍໄມ່ຮູ້ ຈະຕ້ອງໄປຕວດສອບ ແລະ ອີກ 49% ຖືຫຸ້ນບໍລິສັດຕ່າງຊາດຂອງຈີນ. ທັງໝົດນີ້ເປັນຕົວຊີ້ເປົ້າວ່າບໍລິສັດໄຊນາເປັນພຽງຍອດພູເຂົານ້ຳແຂງ. ລັດຖະບານຄວນລົງໄປຕວດສອບຢ່າງຈິງຈັງກັບຜູ້ຮັບເໝົາລາຍອື່ນ ວ່າມີພຶດຕິກຳດຽວກັນຫຼືໄມ່ນະຄັບ. ນາຍສິດທິພົນກ່າວເຖິງກໍລະນີເພີ່ມຂຶ້ນຂອງຈຳນວນບໍລິສັດຕັ້ງໃໝ່ທີ່ລວມທຶນຈີນກັບຈີນວ່າ ຜ່ານມາກົມທຸລະກິດການຄ້າອາດໄມ່ໄດ້ສັງເກດເຫັນຄວາມຜິດປົກກະຕິ ເພາະທຳໜ້າທີ່ພຽງຈົດຈັດແຈ້ງຕາມກະບວນການທີ່ກົດໝາຍກຳນົດໄວ້, ແຕ່ວັນນີ້ເມື່ອເກີດເຫດການເກີດຂຶ້ນ ໂດຍສະເພາະບັນຫານອມິນີ ໄມ່ໃຊ່ບັນຫາພຽງເພິ່ງເກີດບັນຫາທີ່ປະຊາຊົນຮ້ອງຮຽນມາໂດຍຕະຫຼອດ. ຫຼາຍທຸລະກິດທີ່ມີລັກສະນະດຽວກັນ ເຊັ່ນ ພາກການກະເສດ, ພາກການສຶກສາ ມີການຂະຫຍາຍວຸດວິສະວະກອນເພື່ອນຳໄປປະກອບອາຊີບ ໃຊ້ວີຊານະຄັບ ນັກຮຽນ ວີຊານັກສຶກສາ ເພື່ອໄປທຳງານທຸລະກິດນອມິນີ. ດັ່ງນັ້ນ ລັດຖະບານຕ້ອງຈິງຈັງໃນການບັງຄັບໃຊ້ກົດໝາຍແກ້ບັນຫາຢ່າງເຂັ້ມງວດ ໂດຍເຊື່ອວ່າບັນຫາທີ່ເກີດຂຶ້ນນີ້ເກີດຈາກການເພີກເສີຍ ແລະ ລະເລີຍຢ່າງຍາວນານ. ນາຍສິດທິຜົນ ເຊື່ອວ່າກົດໝາຍທີ່ມີຢູ່ມີຄວາມຄອບຄຸມໃນການບັງຄັບໃຊ້ເພື່ອແກ້ບັນຫາ, ແຕ່ຂາດການປະສານງານ ເຊັ່ນ ກົມພັດທະນາທຸລະກິດການຄ້າທຳໜ້າທີ່ຮັບຈົດທະບຽນຈັດຕັ້ງບໍລິສັດ, ແຕ່ບອກວ່າຕົວເອງໄມ່ໄດ້ມີອຳນາດໃນການສືບສວນເສັ້ນສາຍທາງການເງິນຂອງນັກລົງທຶນຈາກທີ່ໄໜ, ໂດຍອ້າງວ່າເປັນອຳນາດຂອງ DSI ແຕ່ DSI ແຈ້ງວ່າເປັນຄະດີໄດ້ກໍຕໍ່ເມື່ອເປັນຄະດີອາຊະຍາກຳທີ່ຕ້ອງໂຍງກັບຄວາມຜິດອື່ນ, ຊຶ່ງວັນນີ້ທຸລະກິດນອມິນີຖືກຈັບ ເປັນເພາະຜູ້ຖືຫຸ້ນໄປທຳທຸລະກິດອື່ນ ເຊັ່ນ ການທຳເວັບພະນັນ ຫຼື ຄອລເຊັນເຕີ. ເມື່ອຖືກຈັບໄດ້ກໍຖືກສືບສາວເສັ້ນທາງການເງິນຈົນພົບວ່າມີການລົງທຶນໃນທຸລະກິດນອມິນີນະຄັບ. ກໍເປັນຂ່າວສະເໜີຕໍ່ເນື່ອງກັນນະຄັບຜົມ ທີ່ຜ່ານມາເລື່ອງຂອງການເປັນນອມິນີນະຄັບ, ນອມິນີໃນທຸລະກິດຕ່າງໆນະ ໄມ່ວ່າພາກການກະເສດ ແລ້ວຕອນນີ້ກໍຄືກ່ຽວກັບການກໍ່ສ້າງນະຄັບ ທີ່ມີບັນຫານະຄັບ, ເມັດເງິນທີ່ຂອງປະເທດໄທນະຄັບ, ໜ່ວຍງານຂອງລາຊະການນະຄັບ ກໍໄດ້ມີທຸລະກິດຂອງນອມິນີຂອງທຶນຂອງປະເທດຈີນເຂົ້າມາຮ່ວມນະຄັບ ແລ້ວເກີດຜົນເສຍຫາຍກັບປະເທດເຮົານະຄັບ. ຂໍອະໄພນະຄັບ. ກໍຂໍສະຫວັດດີນະຄັບ. ນຳມາລາຍງານແຄ່ນີ້ຄັບ. ສະຫວັດດີຄັບ. ເຈີກັນໃໝ່ນະຄັບຜົມ. ສະຫວັດດີຄັບ.